ଧରୁଛେ, ତେତେ ଲାମୁଡ଼େ ଧରୁଛେ, ଚଟେଇ ଦେବ ସୁରୁତ ଲାବା, ଆଁଖି ଦେଖ ପଲେଇ ଆସୁଛନ୍। ଆମର କେଁ ଗଲା, ଜର୍ ଆନଲେ କି, ତପ୍ ଆନଲେ କି, ମରିଗଲେ କି, ହଜିଗଲେ ନାଇଁ। ନାଇଁ, ନାଇଁ, ସେ ବାବୁ ମରିଗଲେ ତମକୁ ଭଲ ଲାଗ୍ବା କେଁ? ଆମର କାଁ କାଣା ଯିବା ଭାଇ? ତୁମର କିଛି ନାଇଁ ଯାଏ? ବିଲକୁଲ ନାଇଁ। ସେ ବାବୁ ଚାର୍ ବିଲ୍ଡିଂ ଅଛେ, ଲାଟ୍ରିନ୍ ବାଥରୁମ୍ ସବୁ ଅଛେ। ସେନା ହଗି ଦେବ, ଖାଇଦେବ, ହଗି ଦେବ, ଖାଇଦେବ, ସରିଗଲା, କଲେ ପଲେଇ ଆଇବ। ଆରେ ଭାଇ, ଖାଇତି ହଗି ଦେଲୁ, ଖାଇଦେଲୁ ରେ। ଆମର ଲାଟ୍ରିନ୍ ନାଇଁ ନ। ହେ ବାବୁ ଘର ଲାଟ୍ରିନ୍ ବାଥରୁମ୍। ବାବୁ ତ ମତେ ପସନ୍ଦ ନାଇଁ କଲା। ଭାଗ ଭାଇ, ଖାଇ ଆମେ ନାଇଁ ଯାଉନ ଯା। ଇଥରେ ଚାଲ। ତାର ବିଲକୁଲ ନାଇଁ ବେଲି। ସତେ ନାଇଁ ଯାଅ? ନାଇଁ। ପଛେ ପସ୍ତାବ, ପଛେ ପସ୍ତାବ। ଛି ରେ। ସେ ପିଲା କାଣା ଉନା ହେଇଛେ ଭାଇ? ସେ ପିଲା ବି କିଛି ଉନା ନାଇଁ ନା। ହଁ, ଏଇ ଯେ କାଁ ହେଲା? ବସ୍ତେ ଧାନ ପାଏସନ୍। ଏ ବସ୍ତେ ଧାନ ତମେ ଭୋଗ କରବ ଜନ। କାଁ କେନେ ପସନ୍ଦ ଅଛି ନା ଗୋ? ହଏ। ଆମେ ନାଇଁ ଯାଉ, ତମେ ଯାଅ। ସତରେ ଯାଅ। ନାଇଁ। ଦୁତିକା ବଇଲେ ଯାଉଛି ମୁଇଁ, ମୋ ବଲ ସଜନୀ ମାନିଲ ନାହିଁ। ଶୁଣି ରାଧିକା ନ ଦେଲେ ଉତ୍ତର। ଗଲା ବାଟେ ତତେ ମାରୁହା ପର ଘିଚିବା ବୁଣା ଉଣା। ନାଲୁ ନନୀ, ମା ମକର ଘରେ ବଡ଼ା ଦିନୁ ଆମର ଘରକେ ଆସିଛନ୍। ତାକର ଘରନ ଛୁଆ ଯୁଡ଼େ ଅଛନ୍। ତାକର ଛୁଆ ଯେନ୍ଟା, ଆମର ଛୁଆ ସେଟା। ମେଲା ହାତେ ଆମର ଘରୁ କେନ୍ତା କରି ଯିବେ? ଆମର ଛୁଆନେ ବଡ଼ ବଡ଼ ହେଇଗଲେଣି ନାଇଁ ଖନ। ମା, ପିଠା ମୁଡ଼ା ଗୁଡ଼ା ଦୁ ବନେଇ ଦେମା ଯେ, ମକର ଘରକେ ମାମୁ ଘରେ ଖଣେ ବାଡ଼ି ଯାକ ନେଇ ଛାଡ଼ବେ। ନାଇଁ ଖନ ଛୁଆନେ ପିଠା ମୁଡ଼ା। ଏ ଦୂତୀ ନେବୁ ଭୁଲାଇ କି ରେ, ଆର୍ ନେବୁ ଭୁଲାଇ, ଆର୍ କପଟ କରି ମତେ। ଦୂତୀ ନେବୁ ଭୁଲାଇ କି ରେ, ନେବୁ ଭୁଲାଇ, ଆର୍ କପଟ କରି ମତେ। ଏ କପଟରେ ପୋତନା ନାରୀ। ସ୍ତନେ ବିଷ ଥିଲାଟି ଭରି ମୋର୍ ଦୂତୀ ଚତୁରୀ ଭାଇକେ ଯା ଯା ନ ଫେରି। ସବୁଲେ ମାର, ତାର ଇଞ୍ଜିନ୍ କେ ପ୍ରେସର ନେଇ। ହେ କପଟରେ ପୋତନା ନାରୀ। ସ୍ତନେ ବିଷ ଥିଲାଟି ଭରି ମୋର୍ ଦୂତୀ ଚତୁରୀ ଭାଇକେ ଯା ଯା ନ ଫେରି। ଆଚ୍ଛା ରେ। କପଟିଆ କାହ୍ନୁ ମୋର୍ କପଟେ ସୁଶୀଲେ। ହେ କପଟିଆ କାହ୍ନୁ ମୋର୍ କପଟେ ସୁଶୀଲେ। କିଏ ନାଇଁ ଚିହ୍ନି ସେ ବୁନ୍ଦେ ପିଲାକେ ମା କପଟ କରି ମତେ। ଭାଇ ଖେଳି ନେବୁ ଭୁଲାଇ କି ରେ, ନେବୁ ଭୁଲାଇ, ଆର୍ କପଟ କରି ମତେ। ଏ କପଟରେ ସେ ଦଶାନନ। ଯୋଗୀ ବେଶ ଧଇଲେ ପୁଣ ମୋର୍ ଦୂତୀକେ ଶୁଣ ଭାଇ ଖାଇ ନାରୀ ରତନ। କପଟ କରିଣରେ ସେ ମୂଢ଼ ରାବଣ। ହେ କପଟ କରିଣରେ ସେ ମୂଢ଼ ରାବଣ। ସୀତା ଟାଣି ନେଲା ରଥ ପରକେ ମା କପଟ କରି ମତେ। ହେ ନେବୁ ଭୁଲାଇ କି ରେ, ନେବୁ ଭୁଲାଇ, ଆର୍ କପଟ କରି ମତେ। ହେ କପଟରେ ଶକୁନି ମାତୁଲା। ଖେଲାଇଥିଲେ ପଶା ଖେଲ ତୋର୍ ଭାଙ୍ଗିମି ଗେଲ। କପଟରେ ଶକୁନି ମାତୁଲା। ଖେଲାଇଥିଲେ ପଶା ଖେଲ ତୋର୍ ଭାଙ୍ଗିମି ଗେଲ। କପଟ କରିଣ ଲୋ ପଶା ସେ ପକାନ୍ତେ। ହେ କପଟ କରିଣ ଲୋ ପଶା ସେ ପକାନ୍ତେ, ହରାଇଥିଲା ପାଣ୍ଡବ କୁଲକେ ମା କରି ମତେ। କୈକେୟୀ ନେବୁ ଭୁଲାଇ କିରେ ନେବୁ ଭୁଲାଇ, ଆରେ କପଟ କରି ମତେ। କବି ଧାମରେ ପ୍ରମାଣ ଅଛେ ରେ ଭାଇ ଖାଇ। ଗୋ ହତ୍ୟା, ବ୍ରହ୍ମ ହତ୍ୟା, ନାରୀ ହତ୍ୟା ଯେତ୍କି ପାପ୍, ଏକଲା ଖାଲି ମିତ୍ରଦ୍ରୋହୀ ହେଲେ ହେତ୍କି ପାପ୍। ଇ ଭାଇ ଖାଇ ପରେ ଆମର ମିତିନି ଏ। ନିଶା ରାତି ମୋର୍ ଘରକେ ଯେ ଲଣ୍ଠନ କଥା ଧରିକରି ଆଇଛେ। ଭାଇ ଖାଇ ଟୁଣା ଦେଖୁଥ, ସଲିଟ୍ ପୋକ୍ ପଡ଼ବା, ସଲିଟ୍ ପୋକ୍ ପଡ଼ବା ରେ ଭାଇ ଖାଇ ତୋର ଟୁଣା, ସଲିଟ୍ ପୋକ୍ ପଡ଼ବା। ନାଇଁ, ନାଇଁ, ଆର୍ ତମର ହାତେ ଗୁଡ଼େ ବଲବାକେ ପୋକ୍ ନାଇଁ ପଡ଼େ। କାଁ ହେଲା ଜି? ବିବରି ମିତା ମାରସାତ ବଏଲା। ହଏ। ତାର ମୁନୁଷକେ ହେ ମୁନୁଷେ ବସେଇ ଦେଲା। ଆର୍ ବିବରି ଘରକେ ଆଇଲା, ପିଠା ମଡ଼ା ଆନଲା ଯେ ଘର ଭିତରକେ ଢୁକେଇ ଦେଲ। ହଏ, ହଏ। ଆର୍ ଏନ୍ତା କରି ଯେନ୍ ପିଟୁଛ ଯେ ତମର ହାତେ ଗୁଡ଼େ ବଲବାକେ କିହ୍ରାନି ହଏ। ନାଇଁ, ନାଇଁ, ଭାଇକେ ତ ମିତା ମାରସାତ ବୋଲି କରି ଜାନୁଛେ। ମିତା ମାରସାତ ଘରକେ ନିଶା ରାତି ଲଣ୍ଠନ କଥା ଧରିକରି ଆଇବା ଯେ ଭାଇ ଖାଇ କେନେ ମାରମୁ ଯେ, ଆମର ମଝା ଘରେ ବସାମୁ ଆର୍ ଖାଇବାରକେ ଦେମୁ ଯେ ଖାଇବାର ଯିବା। ନା ରେ, ଇଟା ଲଣ୍ଠନ କଥା। ନାଇଁ, ନାଇଁ, ଇଟା ଗୁଟେ କଥା। ଆରେ, 100ଟା ବାଭନ ଖୁଆବ ଯାହା, ଗୁଟେ ଭଞ୍ଜାକେ ଘଏତା କରବ ତାହା। ଛି ରେ! ନାଲନ ନି। ମକର ତ କମ୍ ଆନବା, ମୁଖରେ ତାକୁ ସାଙ୍ଗେ ଆସିଥିଲେ। ହେ ତୋରାନେ ବାନ୍ଧି ଦିଅର ମନେ କରି ପିଟ। ନାଇଁ ସେ, ତୋର ମୁହଁ କିରାବା ଯାତରା ହଉଛି ବୋଲି। ଆଗ ତୋତେ ଦେମି ଆ। ମତେ ଦେବୁ? ତୁଇ ପୁରା ମତେ ଭଲ ପାଇସୁଛୁ, ହଁ। ମୁଇଁ କେନେ ତୋର ଗୁଡ଼ି? ମହେଲା ବୋଲୁଛୁ କ୍ୟା? ଦେଖି ମୁଡ଼େ ନି କ୍ୟା? ତୋର ଗୁଡ଼ି କି ମୁଇଁ କେନ୍ ଚଲମି? ଏ, ତୋତେ କୁକୁର ଅଧା କୁକୁର ଏଠା କଲା ନ। ଧର୍ ଗା। Oh my God. Oh my God, ବଲସି। ବାବୁକେ କହିଦେବୁ, ଆଇବେ। ଯୋଗା, ତମେ ସ୍ତ୍ରୀ ଲୋକ୍ ସିନା ମାରିଛ, ତମକେ ଗାଁ ପଡ଼ାର ଛୁଆ ପିଲା ବୁଢ଼ା ବୁଢ଼ୀନୁ ସଭେ ମାରବେ। ଆର ଜନମ ଥି ନଲକୁଆ ଜନମ ହେବ। ମାରବ, ମାରବ, ଠେଁଟକେ ଛିଡ଼େଇ ଦେବ, ଯା।